ला बा चनो अंजी दे बा चनो कुपा प्यामे साऊ करो साजी शुरू अंजी डाले सोना मंसन शाही पूजा नखान सुरे साऊ बाइंग आपे सलबी टेंसर बी मापे बारे क्या नासिं जी जावो कैंड से कैंड ना शिदो दुमिया दी ए मूव ना शिनी दो उसन शागु मिंजाया दो लगाओ आ मिमिरु ले ड्विंडु जावो पायन जेंसिने एयाउदु सिंबिलिया यीले लगाउनु नेन्दु लाइबा द्वादपिं चटाजी दियाउ ठेदालिं अखन्द्वेन चंजिलि ठूका उसन शादी मानग्वेबोंमा उगोंब्युलिया चटाजी जानाइलायों म्यादो अतंपिं अखन्पिं ठ्वत्वा लययाबछु शिडगाउ फ्वें हुबागा एंगु कुद्वा मखिनसिंगु खोलाइ चायेला चटाजीमा नाबिन लेदोले अन ओजि मबि ब्याउनायों यों डों डों शिनी लिया रुएं हिलू निम्यान लो ली त्वाबा रो दी एमु ओमा चोक शीरे लू मकिन सेंगु प्यो लाए लो बा त्वाबा निम्यान चटा जी दी अकान रुएमा ठुंदा दो खा उसन शामा ननुएं एमबदु चटा जी दियो चोमो द्वा सयो पूदा लिएं सु डाउ म्यो लिन लिये शी ली ठू चे नाएगा अशी कौंगे मा लेमो यों बी लिये शिया उसन शादी लुजो म्या ही लेदु मिमि मयामी लंदवा लंदा म्या बोबाओ लागु गुले न्योलिन लिया शी उसन शादी लेबो गुमी गा मुबोरें चेसिन लिया ठान्यू तालू लादो सीरंगु एन्यी एमा ठोयू बीले इन्यी गा आया बाया शुशायें नाउयेगु म्यो दुए सिंजे मिली येंगे दु सिंजायें उसन शादी अचेंट कु यादी ने लगाओं जैन्दां प्यूलों मी जैन्जेरें उसन जोने दिवे म्या दी लिगार जिंगु जूला युए อินเวนัยกะคาทองเลียชิจายถูกนานาอุสันชาดีเงินจึงงามมิมิยาวุดอตชินตบกูเจซวาดอตันเพียงตีซูซาปิลิอุรุนจอยอะจามาอะชาดูดูดิยอมยามะติมิอุสันชากูเลยะพันซียันผิดเลียกาอุสันชาอิเจลองดอตีทชินตังกูจ้าจายาดอคาเรตีดูเยยเจ็งเซเลยะตะเวญะอะเลลีกากูลิเมซวาทองจาซียันอะเมนเปลียชิเนเมนดี ချေကောင်းငယ်မှာထပ်ပြူမီဆဲဆဲတွင်ဥစံရှာသည်ရခင်ကားတဲ့ပင်ကျေလောင်သောအတန်ဖြင့်အစွမ်းကုန်ညှစ်၍တီးဆူလျာအတန်များမှထားစားဖြစ်သောငမများသည်လမ်းရွေပြန်ကြလေ။နွားနုတဲ့ကလားတယောက်သည်လမ်းပေါ်မှရှောက်လာစဉ်ထူးဆန်းသောချင်းရာကိုတွေ့မြင်ရသဖြင့်ရက်တန့်ကြည့်ရှုလိမ့်မည်။ထိုကလီကားကိုထောင်သောသူများသည်လီကားထိတ်မှမူဘော်သို့ရောက်အောင်မတတ်နိုင်ပဲရှိကလီကားတူးနေသည့်အဖြစ်ကိုသိကြရလေ။ ဥထွန်းကျော်သည်မြေကြီးပေါ်မှာရက်ခါလေကားထိန်၌ရှိသောသူ၏အစွမ်းညံဖြင်းခြင်းကိုကျိမ်းမောင်းရေရွလျက်ရှိစဉ်စောစောစီစီကားတစ်စီးနှင့်ထွက်လာသူဘူနှစ်ယောက်တို့သည်လမ်းပေါ်တွင်ကားကိုရက်တန့်၍ကြည့်နေကြလေ။နောက်တစ်ခဏ၌တငင်လုံးလေပက်ခါအချိန်ကုန်စေခဲ့၍ခတ်ထွေထွေနှင့်အိမ်သို့ပြန်လာသောလူတစ်ယောက်သည်လမ်းပေါ်မှရက်၍ကြည့်ပြန်လေ။ဥစံရှာမမူရနာချင်းမရှိဘဲအိမ်ခေါင်မှုပေါ်မှကျေလော
ထက်ခါထက်ခါတီတူရေရေလေးရှိအင်းရှင်းနိုင်ရေရွေကြည်နေကြတော့ပေးသက်လူလူမှာလဲတဖြည်းဖြည်းတူရေတူရေလာလေဦးဆန်ရှာသည်အင်းရှင်းနိုင်ပြေးသက်တူလာသည်ကိုမြင်သည်ဖြင့်ဒီသင်းစုရက်ခါရေမောမီလေးရနောက်တစ်ခဏနိုင်ရေမောကျင်သည်ရတိပြရစဲရွေတော်လေအကြောင်းဆိုတော့မောင်တန်းကျွေသည်အင်းအပေါ်ထဲမှာလေကားထောင်ရွေလေဘောရှိရသူတက်ပြီးလင်နှံခွဲထားသောအပေါက်မှာ ချောင်းလုံးမြို့တနက်နေ့ဦးဆန်ရှာချင်းရွယ်လေးရှိပြီတော့ကြောင့်လေမောင်တန်းကျွယ်မှာယူနီဗာစီတီရန်ကုန်ရွေအတွက်အလူငွေထွက်ဝင်နိုင်သောမြေပါရှင်တယောက်ဤသားဖြစ်သောကြောင့်ချောင်းလုံးမြို့လိုင်စင်ရရန်အတွက်ခေရင်ချင်းမရှိချေမောင်တန်းကျွယ်ရှိနေသောနေရာမှာမူအင်ရှင်းနာရှိသောပြည်တက်ကိုမမြင်နိုင်သောကြောင့်မိမိ၏အပြုအမူကိုသူတော်ဘာမသိမမြင်နိုင်ဟုအောက်မေ့၍ဦးဆန်ရှာပြစ်လာခလာပြုလို့မြို့ကိုဦးဆန
ချွတ်တီအောင်ပြုတ်လို့ဖို့အရေးကြီးထိုခါဥဆန်ရှာကအလိုကိုတန်းချွတ်ရောက်နေသလားပြစ်လခလာတော့မလုပ်ပါနဲ့နော်အိမ်ရှိမှလူတွေရှိတယ်မယုံရင်ဥထွန်းကျော်ကိုကျုပ်လှမ်းပြီးစကားပြောပြမယ်ကြည့်နေနော်မောင်တန်းချွတ်ဤတန်တရားမကင်းဖြစ်ပေါ်လာတော့မျက်နှာသားကိုဥဆန်ရှာမြင်ရသဖြင့်ဆက်လက်၍ကျုပ်သေးတာအရေးမကြီးဘူး
သို့တော်လဲခမရလူသက်မှုဖြစ်နေဦးမယ်ဥထွန်းကျော်ကလည်းသဘောတူမှမထင်ဘူးနေဦးခမရဒီမှာရှိကြောင်းကိုဥထွန်းကျော်ကိုပြောလိုက်ဦးမယ်ဥဆန်ချာဒီခက်ခဲသောအပြုတ်မူပေါင်းများစွာတို့ကိုပြုတ်လုခဲ့ဘူးတော်လဲခြေလုံးပြုတ်နေချင်ရွယ်လေးရှိသောလူတစ်ယောက်ကိုကြောက်ခိုင်းရသည်ကအခက်ခဲဆုံးသောအလုပ်တစ်ခုဟု၍အောက်မေ့မိတို့ရတွင်အနေငယ်များအင်ကြီးမပြတ်စီပဲဥထွန်းကျော်ရှိရဘတ်သူလက်၍ဥထွန်းကျော်အိုးဥထွန်းကျော်ဟောဒီမှာခမရမိတ်ဆွေကုသန်းကျော်ရောက်နေတယ်ခမရလူကကြုတ်တေးချင်းဆိုတာကိုမကြိုက်လို့ကြုတ်ကိုစီရင်မယ်လို့လုပ်နေတယ်တကယ်ဆိုရင်အင်ရှိမှလည်းလူတွေရောက်ကုန်ပြီသူကတော့မသိချဘူးဗျပြော့ပြလိုက်ပါအောင်ဗျာဥဆန်ရှာသည်ဥထွန်းကျော်၏ဒုဗ္ဗသောမျက်နှာထားကိုမြင်ရသဖြင့်ဟေ့ော်ရေမိုးလူလာ၏တို့ရတွင်ဥထွန်းကျော်သည်အမျက်ကိုချုပ်တီး၍တည်ငြိမ်သောအသံဖြင့်ကုသန်းကျွယ်လာပြူခမရရောက်နေပြီလားထုလေကုသန်းကျွယ်ခမရကိုမေးနေတယ်ရောက်နေတယ်ဗျူဘာဖြစ်တယ်လဲဘာမှတော့မဖြစ်ပါဘူးဗျာသို့တော့အိမ်ရှိမှပြိတ္တတွေရောက်နေတယ်ဒီတော့ခမရဘာမှလုပ်ဖို့မရှိဘူးဗျူဘာမှမလုပ်နေတော့ကုသန်းကျွယ်ဟောကြားရဲ့လားဘာမှမလုပ်နေတော့တဲ့ခမရတော့နေနေအောင်ပေါ့ဗျာတနေ့တော့သိစီမယ်စိတ်သာချတဲမကြစီရဘူးချုပ်ကဒီလိုကျိန်းတဲ့လူတွေထောင်နှန်းဆံကုန်ကြတာဘယ်နှယောက်ရှိပြီလဲခမားကတော့တော်တယ်ချုပ်ကစီရင်ပြီးအလောင်းကဖြောက်ဖြက်ပြဖို့နှီးရှိတယ်ဟုတ်စားခမားကရှင်လက်လက်စီးရတယ်ထင်မယ်ကြားရလားနောက်တစ်ခဏ၌မောင်တန်းကျွယ်သည်လေကားဖြင့်ကြမ်းပေါ်သို့ဆင်းသွားလိမ့်ပြို့ဆရာကြီးခမားဘယ်နဲ့တရားနေတယ်လဲဟုလမ်းပေါ်မှာအော်ဟစ်၍မေးသံကြားသဖြင့်ဥဆန်ရှာသည်အတန်ကြာရသူငုံကြည့်လိုက်တော့ခါရာဇဝိအုပ်ချကုဖုထုနေတကွာကိုလိကျောင်းသားမောင်သွင်းကုတန်းဖေကိုအုံးဖေတို့ရောက်နေကြကြောင်းကိုဝမ်းမြောက်ဝမ်းသာတွေ့မြင်ရလေကိုလူစုရောက်နေကြမင်းကိုလေကားမြန်မြန်ထောင်ကြပါဗျာခြေရောက်တီကျင်းလို့ညောင်းလာပါပြီထိုအခါကုဖုထုကမောင်လွင်နဲ့ခမရလူကတော့ဖြင့်ခမရကားကလေးနဲ့သွားနေကြပြီကျွန်တော်တို့လူစုပဲကြံတော့တယ်ဥဆန်ရှာသည်မောင်လွင်မတပါမိမိလူအလုံးကိုလမ်းပေါ်၌တွေ့မြင်ရသည်ဖြစ်သောကြောင့်မောင်လွင်နှင့်သွားသောသူသည်ဘယ်သူဖြစ်လေသနည်းဟုတွေးတော်လျက်ရှိတို့ရတွင်ထိုအကြောင်းကိုမြေကြီးပေါ်သို့ဆင်းမိသောအခါတွင်ချက်ချင်းပင်သိရှိရ၏ထိုအခါကိုအုံးဖေကစိတ်မပူပါနှင့်ဥဆန်ရှာခမမောင်လွင်ကချက်တာကြီးကိုခမကနှင့်တင်ပြီးလွတ်စလန်းစိတ်ကန်းသာလန်းကိုမောင်းနှင်မှပြီအရာရာမြို့၌အတွေ့အဆကောင်းလာသောဥဆန်ရှာမှာချတာကြီးကိုသတိမရသဖြင့်ထဲသွင်းရတဲ့ချင်းမပြုသည့်အတွက်အကြောင်းမျိုးစုံကိုသိရှိရသောအခါတွင်ရည်ရွယ်ချက်အတိုင်းအထမြောက်ချပြီတကားဟုများစွာဝမ်းမြောက်ခြင်းဖြစ်ခဲ့လေ။ဥဆန်ရှာသည်မိမိအားမျက်ဆောင်ထိုးကကြည့်လျက်ရှိသောဥထွန်းကျော်နှင့်မောင်တန်းကျွယ်တို့အနီးချင်းကပ်၍ဘယ်နဲ့ရှိစားဆရာတို့နောက်ဆုံးတော့ခမည်းတော်လူကျုပ်လက်ထဲကိုပြန်ရောက်ပြီမဟုတ်လား။လက်လျှော့လိုက်ကြပါတော့ဗျာ။ကြီးကြီးကျယ်ကျယ်မကြံစည်ရင်ကြပါနဲ့။ကကြီးကကလေးခပိုင်းနက်ကလေးနဲ့သာခမရတို့တော်ပါတော့တယ်စိတ်မကြည်သေးရင်လည်းတွေးကြသေးတာပေါ့ဦးထွန်းကျော်တခုတော့သတိပေးလိုက်မယ်မန္တလေးတော်ပြီတောက်တီးတောက်တဲတွေလှုပ်မလာပါနဲ့ဗျာဟုပြောလျက်မိမိလူများနဲ့အတူနန်းဝင်အိမ်ဘက်သို့ကူးသွားလျာဦးထွန်းကျော်နဲ့မောင်တန်းကျော်တို့မှလက်ဝါးတို့နဲ့ပုတ်၍ချီလိုသောနှစ်နှထားမျိုးနဲ့အကြောင်းသားငေးကြံရင့်နေခဲကြလေဦးဆန်ရှာမှမူကဦးထွန်းကျော်တို့လူစုစီအစီယုံကောင်းပါလျက်နဲ့မိမိလိုခံတဲ့အနည်းတွင်အထင်ရှားရှိနေသောရန်သူကြီးကိုမြည်တို့မှပြုတ်လို့ရမတက်နိုင်ပဲလက်ပတ်ခါကြည့်နေကြသည့်အထွတ်ပခုံးနှစ်ဖက်လှုပ်သည့်တိုင်အောင်ခက်ကြက်ကြိတ်ရေမောကရှောက်လာလေဥုံဖီလူလူစုကမူကမိမိတို့သည်လွန်ငယ်သောညကဥဆန်ရှာနီလန့်ညွန်ပြလိုက်သည့်အတိုင်းဆောင်ရွက်ကြပြီးနောက်အိမ်တို့ပြန်၍စောင့်နေကြကြောင်းဥဆန်ရှာပြန်မလာသေးသည့်အတွက်ကြောင့်တညာလုံးမအိတ်ကြပဲစီဝေးတိုင်မင်းနေကြကြောင်းဝုံမလင်းပြီးအိမ်မထွက်လာ၍ကိုစည်းကောနာအိမ်သို့ရှေ့ရှုမောင်းနှင်လာခဲ့ရာနန်းဝင်အိမ်ရှိသူရောက်သောအခါ၌ချက်တာကြီးသည်မခင်စိန်ကိုနှိုးလျက်ရှိသည်ကိုတွေ့ကြရကြောင်းသူပြည့်၍လမ်းတော်တစ်ပင်အောက်တွင်တွေ့ရှိရသောဥဆန်ရှာ၏ဒုစီတာကားပေါ်သို့ချက်တာကြီးတင်၍မောင်လွင်အားလွတ်စလန်းသူမောင်းနှင်ရန်လွတ်လိုက်ကြောင်းများနှင့်ပြော့ပြလေနန်းဝင်အိမ်သို့ရောက်ကြသောအခါမခင်စိန်သည်အင်ရှိမှစီကျူလျက်ရှိရာ၎င်း၏ဖခင်မှမူအိယာမှမထာသေးကြီး
麦根森的乌山下的梅水苗山药辣椒菇，一年比别的便，明明的印度文家米将来小米的呢，高皮的毛苗菇一定变成长年梨。高皮到家边呢，乌山下的梅水苗菇爱干润他个月，麦根森的大米也细的呢，看润都都闻多家里啊。梅水苗嘞，每月个建议开家里，说说是乌山下当路低档收单家了。 这马个便宜呢嘛？乌山下的么好奶嘛不咯？奥美米的嘞，路边卖吃大鸡个，乌山下乡里将表摊那里咯，路边路上对面老大伯个路，身上没完嘞。他这哎，莫不过，白帮白你呢，要也得来先，这谁表表咱嘛哦？头卡乌山下的吃大鸡个路远，江西不苗个了个，快有几来的片，嘎个也不苗个了个，十个路得三茶道，里嘎的个你米的片。 秘密不空我许多泸州的要的，秘密讲我看到阿婆苗古了个，泸州苗苗乌拉米，不然妈妈一摸我都，对这阿婆苗古了个，吃大几个内山羊，变身家在人，来我妈蒙古快越，乌江边个，有的黑哦，但不来的片，吃大几脱过端来阿婆苗古了个，可不包呢，羊毛标价也贵，乌山下一阿得皮安也贵，所以阿多尼阿苗奶，麦根生阿得么修南边。 人家别月别月多嘞，乌山下嘛，麦根生啊，明明一段一面老收音机前听一面面鼓，明年都要看来。现在也就那边会员，阿妹妹，这嘛一来的啥多讲？乌山下别人的人对阿罗大伯，不知道啥乌山下嘛，这种都苦皮开路线，这嘛个这嘛别点路送来我们好把无线。麦根生一段路还没收他呢。 当么伢路面转过当，阿达哥送个伢啦，把那件细皮嘞麦肯生，地下牛肉就多嘛，对你家偏的路就你爸比，爸妈么不完呢？乌山下个么不完呢？所以么，这马个么不完？你那有啦钱？他这这马的苦身上没得，乌山下哪趟么啦？这给啥个？敌人一步嘛的吧？把个外表表就哪趟嘛没？麦肯生的。 明明年上写的了，东边月，乌山下一个峡谷，一面人也人，张门把到嘞。乌山下个明明啊，他们没啥呗，可能人的人张门人嘞，哪趟米？泸州门对联呢？当地人唐人都没要对米，来小人张门人个么？一点人嘛，哪趟那样？你那么面子片？我那讲呢，变表嘞。麦根生的，那么几拉多乌山下一得的个，谁天呢？起码你得了。 十来月，张门前没比如了的，那收奶，多多，这口罗西门街里面没看谁。第六组个，门内那样干没收皮，没看谁个，那些啦，都靠别了，别了嘛个，就输赢了。第六，走路第二个，没看谁不他个没，果然嘞，第五里面呢，啊，江西人嘞，七千多人不为了，他这就这个呢，门那里两家里面没看谁。 土家麦根生的，永远都闽南的，这马个别差个了，没拉线。谁下吧？不管呢，走路的都蹦极西吧嘞。走嘞，再讲没听马乌。这些你也老呢，给啥比没路听马嘞？老高那乌山下的，一进比利亚西道，没水的主席啊，爱干都出来鱼。假如有家古普图啊，麦根生个上街继续演，俺能他比呢？见到没水面那都。 律师兰，谁敢拿烂都，毛多干的毛能拿家里？看的是的，律师兰谁敢拿烂都要家多卡，高丽江那毛能的，爱干那天上的上拍卡，上山里也是啊。吃大鸡麻木，爱干东西肯定无奈，来来样里也是的个，对家家里。乌山下的谁敢毛面啊？明明就转，恁那啥吃不着烟，没白皮呢。吃大鸡呢，乌村角落里十多万个。 吃大鸡啊，明明松山安户，吃大鸡个努力，谁嘛不得？你能混几笔呢？谁去跟俺内单？杨长长木样牛呢？也是别个别个了呢，几内里？土蛤蟆乌山下的，谁土不来到？特地江那里，给大面子，特地要拉进偏远，新鲜没表弟多，吃大鸡屁股，身上没力。乌山下嘛，乌村角落一件事故，最难事情啊！满地里面有个人好的，谁会都来？ 多有眼戏嘞！吃大鸡个，伊爱那他个别人嘞。
ลูซูรูก็เปลี่ยนอย่างจูซาจามีมาอีกกันไม่เลือกพี่อุซันชาดีเอ็กันด้วยนายเสียงกูพายเงินสิ่งนี้ชอบค่ะอาจารย์ทุกเรื่องชี้เส้นเรื่องบ้ามาแล้วแบบมีจิตใจดอกค่ะลูดียาดีแล้วแบบนายสักกะท้าดอกการ์ดสีนี่ด้วยไม่ยอมเลยเนี่ยต้องจิ้มยาจีจีนี่ดีกูด้วยมีอะไรเพียงอุจนจอยลูกพี่จังเยี่ยมเลยนั่นน่ะสั่งสาดดอกจ้าดอกค่ะอุซันชาดีเสียงกูพายเงินก็ยังน่าจะ เจ้าเจียงสิ่งกูเปลี่ยนไหมเจ้ามันได้ลิ้วตัวบุกเข้าสิ่งเลยชะตาจิ่งกูที่เอ็มมาท้าเกลือมีผิวอีกแค่นั้นตัวดีกรีเนี่ยเปลี่ยนอย่างลูกชายเลยไหมทุกข้ากูอุ้มพี่กันจะนอนคุยเปลี่ยนไปสิ่งอยากคุยเปลี่ยนดีกูลงส่งไปเลยไปกูเปลี่ยนไปชะตาจิ่งกูท่านามาอันนั้นท้าเกลือมาก็มูลาเสียขมยากาคุยแค่นี้เลยไปเลยอยากสิ่งเปลี่ยนหรอแต่สิ่งเปลี่ยนกูจะอากูรักกู กงพี่ขมยาสุยาสงรูเรียพี่เลยคุณเนี่ยนี่เรียกข้ามาปีนี้ตัวอังสุบีจงเนี่ยป้องเต้นนี่เรียมหัวละเจ้าว่าดนากูเลยขมยาตีเลยเจ้าก็นักสู้มาเลือดอะไรข้าจะมารอพี่สิลงส่งกิจสับปีลูพันบุลูเรียข้าจะมาพี่สิไปเลยกูนี่กูเจ้าต้องเลี้ยงเรียมหัวละที่วินจังว่าเลยที่มุ่งมาไม่คิดเสียงเอพีจีอาเป็ดที่บาร์เรสุระเจ้าเล่มไม่เปลี่ยนหนึ่งไม่คิดเสียงเล่มไม่เปลี่ยนหนึ่ง ที่รู้ก็ปล่อยกูอารมณ์เรื่อยๆเดี๋ยวส่วนที่รู้จิ๋วจุกกากูกูมันจะนั่งบีบูอย่านี่แหละสิ่งใดตัวนี้ตัวกันพี่อะไรไหมปล่อยกูนี่มาทำไมเจ้าว่าเจ้าตัวเด็กสาวยอดเดือดสุดหรอกากูเรื่อยๆรู้กูจุกกากูนั่งมาหัวละแต่กูไม่เบียดเสียชาติวิบิมุจุลุนเอลุดียากูจุลุนจังตีเลียนเนี่ยกากูเองนี่แหละจับมาละเสียขมยารุนเนี่ยจงเนี่ยมาดูอย่า ขมยารู้ก็สุยาลากากูยุทธาเรลุยยาสุวิกังกูมีเงี้ยพันบัวขมยารู้บุเดียพี่เด้เจ้ามารอดีลุมหัวผู้ยาไปดูลากากูมาเจ้ามาสาบูอโมกุไล่ด่าดาวเจ้าขี้จริงเนี่ยเจ้าไล่เด้ดีรู้เจ้าก็ไปดูกูเปรียญไปทาราชิลูพันบัวยามาเลยเจ้ามารอเจ้ากูหาเรลุยเจ้ากูด่าอุซาบิจีนามีกูอุ้มไปจีนับบาบิเสียขมยาเล่คุณเนี่ยนิรุงพิลู ไปดูว่าพันบุสิบุตั้งวิมสิบุดีลงมาหัวละแม่มาเสียกันสิบุสว่าชะตาจิ๋วที่เอ็งอ่ะทบุสิมายาลิเม่เจ้าดูเพื่อนมาชะตาจิ๋วเนี่ยเสียมองจิ๋วดูหาดูทรงเลยสุรมองลุยดูทรงเม่เปียมองลุยมากระลาเรก็ไม่สวยเสียละสิว่าเรื่องอุลีมูดีลาสุระจันนรุ่นเนี่ยเจ้าหนีไปบ้าเจ้าเพื่อดอระมาจ้าดีบ้าบุตุเปล่ามันนี่เลย กรีแลนผมจะทุนละมันนี่บาร์เอ้กองพี่มองลุงก็ตัวเองกูตัวกองมึงจะกลับมาลูกพี่รอแท็กซี่ดีงับพี่มูดีลานเนี่ยตัวที่เองกูลากเข้าไปรอทุ่มยาลูกเปล่าเลยเนี่ยไม่สวยมั้ยดีอุสันชาอีจันซีเจ้ากูเยี่ยมดีเนี่ยเยี่ยมมากชิมมันจ้าลีอุสันชาก็เสร็จเลยพี่เพียงทุกเด็กเข้ามารอชะตาจิ๋วมองลุงวุฒิกลับมาวันนี้วุ้บีมูดีลานเนี่ยตัวทุ่ยยามากู ดีข้าเจ้าก็อุ้มพี่เดียวบุเทลัยเมย์ก็อุ้มพี่ก็ชะตาจิ๋วขมย่าเอ็มว่าท้าบีรอตัวเดียวชะตาจิ๋วทุกเด็กค่ะมูดีลากาตัวบีทัวร์มาพิลีรอมองลุงก็มูดีลานเนี่ยดูก้ามูจงกลับมาอย่างสองลากเรก้าก้าบอกกันสิใจบ่ได้เด็กขมาลูกตัวบีตะเข็บสิโนก้ามาบีอุขมย่าก้ามองลุงตัวบีรอมองลุงดีใจบ่มาสิ่งตัวบีแต่นายขมย่าเจ้าก็ขารุน อุ้งเส้นชามาทาเลยดีได้ก้ามุ่งจงกลับมาด้วยอุ้งเส้นเว่ยมูดีลาสุดนี้ตัวเลยได้บ่ดูตลาดจ้าลีแล้วก็น้องไม่สวยดีสุดดีจงดีอันยิ่งสั่งกังกว่าเช่นมาบิวเว่ยยังต้องน้องเนี่ยยิ่งเวสว่าขันนี่ด้วยชะตาจิ๋วก้ามุ่งจงกลับมาอุ้งมีอาเพียงอุ้งเส้นไปจ้าลีทูดอดเว่ยมองลุงดีแล้วมาวันนี้สั่งเลยสีด้วยลูซูดินดาเปรี้ยมมาช่างยังจีสีอาทูดูดีแล้วก็อีกการเนี่ยมันนี่ไม่เวียนสีด้วย สาบงในเดือดได้ไหนปงในลงเงี้ยมีเงี้ยสงสารในดีลักษณะเนี่ยเช่นพี่ลี่สีดีกูตัวมีอะไรอุ้งเส้นชายเนี่ยมาแต่ยกกะลากาบยาเอ็งก็เลยมาสายอยู่ลุงยูวังส่งวันเช้าตัวละเลยสีดีพี่ตัวจังเขาไม่ชงกะลามาลีเมียนเหี้ยวแต่ละจินดีหูด้วยเช่นยามาทุกอย่างละดีมาหูดีเพียงสาวนี่ตัวลูซูดีทุกอยู่มาสามีจีทุกอย่างด้วยชะตาจีเนี่ยลงเงี้ยดูด้วยมองลุงดีชะตาจีช่วยเลยตัววิมยากูเล่เล่เลียสี
ထပ်တင်တော့ချင်းကွန်လွန်စီပြီးနောက်ဝူရီလာဒီခေါမိချုံကလမအတွင်ဝစ်စင်ထားသောချက်တာကြီးကိုတွဲလျက်၎င်းမောင်းတွင်သည်ချက်တာကြီး၏ဝယ်များကိုဝစ်စင်ထားသောမောင်းလွင်ကိုတွဲလျက်၎င်းတိုက်ပေါ်မှဆင်းလာကြသောအခါစာပုံနှိမ့်တိုင်းမှစောင့်နေသောလူစုသည်ပြာဤပြာရထွက်လာ၍မိမိ၏ကာစီသို့ခတ်တုတ်သို့လျှောက်သွားပြီလျှင်ဆန်နှုတ်ထားလေ၏ချက်တာကြီး၏ဝယ်ကိုဝစ်စင်ထားသောမောင်းလွင်သည်မိမိ၏မျက်နှ
တရှိသူရောက်ကြတော့ခါမူဒီလာတို့အတွေ့ဒီကိုုံးဖင်းနေတူတက္ကစီဘော်တို့တက်ကြလေရမောင်လွင်နဲ့မောင်သွင်းညီကိုနှစ်ယောက်တို့မှမူဦးဆန်ရှာဤဒုစီတာကားဘော်တို့တက်ကြလေလကောင်းတော့ချက်တာကြီးစစ်ပါတော့တက္ကစီဒီစောင့်နေတော့လူစုအနီမှာပို့၍မြောက်ဘက်သို့မောင်းနေလာခဲ့ရချက်တာကြီးအတုဖြစ်တော့မောင်လွင်တို့ဤကားကလေးမှမူကတောင်ဘက်သို့မောင်းနေသွားလေစောင့်နေတော့လူစုဒီလည်းစံနှုတ်ပြဖြစ်တော့မိမိဤကားကို မောင်းလွင်တို့၏နောက်သို့မိအောင်မောင်းလွင်၍လိုက်လေ။မောင်းသွင်းသည့်မိမိဤကားကိုအလွန်လင်းမြန်စွာမမောင်းနိုင်ဘဲခက်မမှန်ခီးဖြင့်အနောက်ဘက်သို့ချိုးပြီးလျှင်ကြီးမြင့်နိုင်ဘက်သို့လာခဲ့ရာနောက်မှလိုက်လာသောလူစုမှမူချင်းကပ်ဖူးရန်ရွေရကျက်မရှိဘဲမျက်ခြေမပြတ်စီရင်သာလျှင်မလန့်မကန့်မသာလိုက်လာခဲ့လေ။ထို့သူသည်မိမိလိုက်လျက်ရှိကြောင်းကိုမသိရှိစေလိုဟန်လက္ခဏာရှိသည့်ဖြစ်သောကြောင့်မောင်းသွင်းက
Now Padu Mounting Dwaja Doka, Holan Nidu Yogala, Kundi Mieta Zindi, Ganabama, Holan Buddha Badu, Kunin Ladipin, Tagabido Bode Galadi, Tagago Bidomi Seze Shinili, Tu Chinga Gudimiado Mounindi, Gago Kadudu Mounlai, Silu Seze Shinido, Tagana Cheja, Luyong Limiago Mountua Lagaya, Luzui Gamamu, Matuana Nove, Tagai Chabana, Jenny Yili, Now the Kanana, Mietaji Dile, Shiliazo Kundumiane, Kunin Lalia, Luzudi, Dovalado Muyane, Chini Bino, Gagu, Lombadu Chuyi, Subabin Lanisha, Chido Shane Mondwatpin, Pascal Driver Mia, Say Tantua Jingubin, Kanyadi, Dudia Gadu Yodoka, Luzudi, Maluma de Pedro, Chido Shane Quibino, Dan Langu Pedjoy, A Chado Lampion Lightwali, Tudui Senega, Dusida Gadi, Mimi Lani Jong Madidipin, Mamandali Mounting Me Pidojong, Jimmy Nandu Miami, Migoma Didi Hu, Aumi Mi. Why do all who the Shidu Yadoka, Luzodi, Usanshai Dusidaga, Jesai Tadigu Mindine, Wamya Wanda, Saya Bino, who the Dindu, Moji Banjini Wendualia, the Kudos of Wena, Esize Muyane, Pia Taulia Shinijado, Nigu Niagu, and Oza, Dreamyali. Ajamuga, Chadaji Winin Ludi, Chadaji Mohujang, Tishia do Jambidi. Toka Mounlinga, Palemiswe, Tizuema Jejiba, Lava Akamia, Kamyalaya, Mola Yome, Pialimia Dobo, Tududi, Nakangu Gailia, Titika Kamyarua, Jeta Vidavia, Toka Mountain di Pionelia, Mesuga Jogu, Chadaji Malu Landi, Made, Dilu Biovarovia, Kuninga Kamya, Naga Bubi Mondware Karema Badwara, Chadaji Bovia, Toka Tududi, Kamujon Kalamahala, Asibovia, Tududi, Miduma Biamabiorove, Imi Gabo du Biantewe, Shame Bizwa Mounting Dwalia, Goli Jona Nigu Nyodoma, Usan Shai, Letal Loya Jindi, Yoshimboya Konga Jigalahu, Yemoga Chenji Nijali, Hoge, a Bangahu, Dimabe, Kida Janagum Juakmia, Lame Banchangule, Samyo B. Abijawankmia, Anzine Bawan Bijado, Kaligamia Alungu, Tube Jesu Dinshiwa Kamia, Dolan Bidu Bidamia Alo, and the again Jama Javazi.